ທັງຫຼາຍ, ເມື່ອວັນທີ 1 ກະລະກະດາຄົມ 2569 ນາງສາວ ສຸພາມາດ ອິດສະຫຼະພັກດີ ລັດຖະມົນຕີປະຈຳສຳນັກນາຍົກລັດຖະມົນຕີ ໃນຖານະປະທານກຳມະການກອງທຶນພັດທະນາສື່ປອດໄພ ແລະ ສ້າງສັນ ເປັນປະທານເປີດການປະຊຸມເຊີງປະຕິບັດການ ເພື່ອຈັດທຳແຜນການດຳເນີນງານ, ແຜນການເງິນ ແລະ ງົບປະມານ ປະຈຳປີງົບປະມານພຸດທະສັກກະລາດ 2570 ພ້ອມມອບນະໂຍບາຍ ແລະ ທິດທາງການດຳເນີນງານ. ໂດຍໃນປີງົບປະມານພຸດທະສັກກະລາດ 2570 ນັ້ນ ເປັນປີສຸດທ້າຍຂອງແຜນຍຸດທະສາດກອງທຶນສື່ປອດໄພ ແລະ ສ້າງສັນ ໄລຍະທີ 2 ຄືຊ່ວງປີພຸດທະສັກກະລາດ 2566 ເຖິງ 2570 ຄັບ. ຈຶ່ງຖືວ່າເປັນໂອກາດສຳຄັນແລ້ວຄັບ ໃນການສະຫຼຸບຜົນ ແລະ ກຳນົດທິດທາງໃນໄລຍະຕໍ່ໄປຂອງກອງທຶນສື່ສ້າງສັນ ແລະ ປອດໄພຢ່າງນີ້ແຫຼະຄັບ. ໂດຍລັດຖະບານພາຍໃຕ້ການນຳຂອງນາຍອະນຸທິນ ຊານວີລະກູນ ນາຍົກລັດຖະມົນຕີ ໄດ້ມອບໂຈດເຊີງນະໂຍບາຍຫ້າປະການດ້ວຍກັນ ເພື່ອໃຊ້ເປັນກອບຈັດທຳແຜນປີ 2570 ອັນໄດ້ແກ່ ປັບບົດບາດຂອງກອງທຶນສື່ປອດໄພ ແລະ ສ້າງສັນ ຈາກຜູ້ໃຫ້ທຶນສູ່ການເປັນພາຄີຮ່ວມສ້າງ ດ້ວຍຮູບແບບການສະໜັບສະໜູນທີ່ມັນຄ່ອງຕົວມາກຂຶ້ນຄັບ. ນອກຈາກນີ້ ບູລະນາການກັບໜ່ວຍງານທີ່ກ່ຽວຂ້ອງ ຢ່າງເຊັ່ນ ກົມປະຊາສຳພັນ ແລະ ບມຈ ອສມທ ເພື່ອພັດທະນາ Local Content Creators ແລະ Local Heroes ໃນທຸກຈັງຫວັດຄັບ. ແລະ ຍັງມີການຈັດທຳແນວປະຕິບັດຮ່ວມ ແລະ ສະໜັບສະໜູນແພລດຟອມດິຈິທັນຂອງໄທ ແລະ ນອກຈາກນີ້ ສ້າງພື້ນທີ່ຮຽນຮູ້ທີ່ປອດໄພສຳລັບປະຊາຊົນທຸກຊ່ວງໄວ ຜ່ານກິດຈະກຳຮູ້ເທົ່າທັນໄພອອນລາຍ ແລະ ຜັກດັນການປັບປຸງກົດໝາຍ ແລະ ລະບຽບທີ່ເປັນອຸປະສັກໃນການຕໍ່ຍອດຜົນງານສ້າງສັນ ແລະ ຊັບສິນທາງປັນຍາຄັບ. ທີນີ້ ໂຈດທັງຫ້າຂໍ້ທີ່ໄດ້ກ່າວໄປທັງໝົດນີ້ ຄືຄວາມຮັບຜິດຊອບຮ່ວມກັນຂອງທຸກຝ່າຍແລ້ວຄັບ ເພື່ອສ້າງພື້ນທີ່ສ້າງສັນ ແລະ ປອດໄພໃຫ້ແກ່ເດັກ, ເຍົາວະຊົນ ແລະ ປະຊາຊົນທີ່ຮັກຂອງຜົມທັງຫຼາຍ ໄດ້ເຂົ້າເຖິງ, ເຂົ້າໃຈ ແລະ ສະຫຼາດໃຊ້ສື່ໄດ້ຢ່າງເທົ່າທຽມ ເພື່ອໃຫ້ແຜນປີ 2570 ນຳໄປປະຕິບັດໄດ້ຈິງ ແລະ ເກີດຜົນຕໍ່ປະເທດຢ່າງຢັ້ງຢືນ. ກໍຂໍໃຫ້ທາງກອງທຶນສື່ປອດໄພ ແລະ ສ້າງສັນ ປັບຫຼັກເກນການຂໍຮັບທຶນສະໜັບສະໜູນໃຫ້ມັນມີຄວາມຍືດຫຍຸ່ນ ໂດຍການລົດເອກະສານເຟ້ນຫາຄຣີເອເຕີຄຸນນະພາບ ເພື່ອສື່ສານເນື້ອຫາທີ່ສ້າງສັນ ແລະ ເປັນປະໂຫຍດຕໍ່ສັງຄົມ ໂດຍເປີດໂອກາດໃຫ້ພາຄີເຄືອຂ່າຍພາກປະຊາຊົນ, ພາກເອກະຊົນ ແລະ ໜ່ວຍງານຕ່າງໆ ຍື່ນຂໍຮັບການສະໜັບສະໜູນງົບປະມານເພື່ອຜະລິດສື່ສ້າງສັນ ພ້ອມສະໜັບສະໜູນການສ້າງສື່ຕົ້ນແບບທີ່ມີສາລະປະໂຫຍດ, ສົ່ງເສີມວັດທະນະທຳ, ການຮຽນຮູ້ ແລະ ຄຸນນະທຳ ເພື່ອເປັນທາງເລືອກທີ່ດີໃຫ້ແກ່ສັງຄົມ, ອີກທັງເປັນການລົນນະລົງ ແລະ ສ້າງຄວາມເຂົ້າໃຈໃຫ້ແກ່ພີ່ນ້ອງປະຊາຊົນທຸກກຸ່ມເລີຍທີດຽວຄັບ, ໂດຍສະເພາະຢ່າງຍິ່ງເດັກ ແລະ ເຍົາວະຊົນ ໃຫ້ສາມາດວິເຄາະ, ຄັດກອງ ແລະ ເລືອກຮັບສື່ຢ່າງມີວິຈາລະນະຍານ, ໄມ່ຕົກເປັນເຫຍື່ອຂອງສື່ທີ່ມັນໄມ່ປອດໄພ. ຢ່າງໃດກໍຕາມແຕ່ຄັບ, ຕິດຕາມຂ່າວສານຂອງກອງທຶນພັດທະນາສື່ປອດໄພ ແລະ ສ້າງສັນ ໄດ້ທາງເວັບໄຊ www.thaimediafund.or.th ແລະ ເຟສບຸກແຟນເພຈກໍທີ່ກອງທຶນພັດທະນາສື່ປອດໄພ ແລະ ສ້າງສັນຄັບພີ່ນ້ອງ.